ຂໍສະແດງຄວາມເສຍໃຈກັບຄອບຄົວສະຫາຍ ບຸນຖະໜອມ ວິໄລຈິດ ເສຍຊີວິດເພາະອຸບັດຕິເຫດ ຫຼັງສຳເລັດການເດີນສວນສະໜາມວັນຊາດທີ 2 ທັນວາ ທຸກຄົນ. ຄາດການວ່າໂຊເຟີລືມໃສ່ເກຍວ່າງ ແລະ ສະຕາດລົດເລີຍ. ສະຫວັດດີຄັບຜົມ ສະຫວັດດີຄັບ ສະຫວັດດີຄັບ ພໍ່ແມ່ພີ່ນ້ອງ FC ໄທລາວທຸກໆຄົນ. ວັນນີ້ເປັນວັນທີ 2 ທັນວາ ປີ ພ.ສ. 2568 ທຸກຄົນ. ມາພົບມາເຈີກັບບ່າວຕົ້ນ ຊ່ວງເຢັນໆ ແລງໆ ເນາະ. ຕອນນີ້ກໍທຸ່ມ 30 ນາທີ ທຸກຄົນ. ຄືວັນນີ້ເປັນວັນທີ 2 ຊຶ່ງເປັນວັນສຳຄັນມາກໆ ກັບ ສປປ ລາວ ທຸກຄົນ. ນັ້ນກໍຄືວັນຊາດທີ 2 ທັນວາ ຄົບຮອບ 50 ປີເນາະ, ຄົບຮອບ 50 ປີ ປະຊາຊົນຄົນລາວກໍຢຸດງານກັນ. ວັນນີ້ຄືວັນຢຸດຂອງ ສປປ ລາວ, ໄມ່ວ່າຂ້າລາຊະການ ທະຫານ ຕຳຫຼວດ ກໍຄືເປັນວັນຢຸດທຸກຄົນ. ແຕ່ວ່າມີທະຫານ ຕຳຫຼວດ ຫຼືວ່າອາສາສະໝັກຫຼາຍໆໜ່ວຍງານກໍໄປເດີນສວນສະໜາມທີ່ເດີ່ນພະທາດຫຼວງເນາະ ຫຼືວ່າພື້ນທີ່ຂອງພະທາດຫຼວງ ຊຶ່ງຈັດງານຍິ່ງໃຫຍ່ມາກທຸກຄົນເນາະ, ຈັດງານຍິ່ງໃຫຍ່ມາກ ປີນີ້ຄົບຮອບ 50 ປີເນາະ. ແຕ່ໜຶ່ງໃນນັ້ນກໍມີຄວາມໂສກເສົ້າເສຍໃຈເນາະ, ຄວາມໂສກເສົ້າເສຍໃຈ ເພາະວ່າເກີດອຸບັດຕິເຫດທຸກຄົນ, ລົດຢຽບເນາະ, ລົດຢຽບ ຫຼືວ່າລົດຊົນນັ້ນເອງທຸກຄົນ. ສະຫາຍ ບຸນຖະໜອມ ວິໄລຈິດ ເສຍຊີວິດເນາະທຸກຄົນເນາະ, ເສຍຊີວິດຫຼັງຈາກເດີນສວນສະໜາມເສັດແລ້ວ ກຳລັງຈະກັບບ້ານ ຄືຄົນຂຶ້ນລົດທະຫານເນາະ, ແຕ່ວ່າຍັງໄມ່ໄດ້ຂຶ້ນລົດ ລົດກໍມາເກີດອຸບັດຕິເຫດກ່ອນ ຊຶ່ງໄດ້ຮັບບາດເຈັບສອງສະຫາຍ ຫຼືວ່າສອງທ່ານ ເສຍຊີວິດໜຶ່ງທ່ານ. ບ່າວຕົ້ນກໍສະແດງຄວາມເສຍໃຈກັບຄອບຄົວສະຫາຍ ບຸນຖະໜອມ ວິໄລຈິດ ດ້ວຍນະຄັບທຸກຄົນເນາະ. ຄົນຢູ່ກໍສູ້ໆຕໍ່ໄປ, ຄົນເສຍຊີວິດກໍຂໍໃຫ້ຂຶ້ນສູ່ສະຫວັນນັ້ນເອງ. ຄືປີນີ້ຍິ່ງໃຫຍ່ມາກທຸກຄົນເນາະ, ຍິ່ງໃຫຍ່ຈິງໆ ງານສວນສະໜາມທີ່ ສປປ ລາວເນາະ, ສປປ ລາວມີວັນຊາດທຸກຄົນ ຕົງກັບວັນທີ 2 ທັນວາຂອງທຸກໆປີເນາະ. ໄມ່ວ່າຈະທະຫານ ຕຳຫຼວດ ຫຼືວ່າປະຊາຊົນທົ່ວໄປ ກໍຄືສ້າງຂະບວນການອະນາໄມ ຫຼືວ່າທຳຄວາມສະອາດຖະໜົນຫົນທາງ ຫຼືວ່າເຄຫະສະຖານ ໂຮງຮຽນອະໄລ ໂຮງພະຍາບານກໍແລ້ວແຕ່ ຄືສ້າງຄວາມສາມັກຄີ ໃຫ້ພື້ນທີ່ສະອາດ ແລະກໍດູແລຄວາມປອດໄພຕ່າງໆ ໄມ່ວ່າຈາກສະພານ ໄມ່ວ່າຈາກສະຖານທີ່ຕ່າງໆ ກໍຄືມີເຈົ້າໜ້າທີ່ຄຸ້ມກັນໜາແໜ້ນເລີຍວັນນີ້ເນາະ, ຄຸ້ມກັນໜາແໜ້ນເລີຍ ໄມ່ວ່າຈະສະພານເອີຍເນາະ. ຄືຢູ່ບ້ານບ່າວຕົ້ນນີ້ມີຫຼາຍສະພານ, ກອງຫຼອນບ້ານກໍຈະໄປເຝົ້າຍາມສະພານ. ຄືວັນນີ້ກອງຫຼອນບ້ານອອກໄປແລ້ວວັນນີ້ ເຝົ້າຍາມສະພານ ເພື່ອໄມ່ໃຫ້ກຸ່ມກໍ່ການຮ້າຍ ຈຸດປະສົງກໍເພື່ອໄມ່ໃຫ້ກຸ່ມກໍ່ການຮ້າຍມາກໍ່ການຮ້າຍໃນສະພານ ຫຼືອະໄລກໍແລ້ວແຕ່ເນາະ, ສະຖານທີ່ສຳຄັນໆ. ຄືກອງຫຼອນບ້ານວັນນີ້ທຳງານໜັກແຫຼະທຸກຄົນ, ກອງຫຼອນບ້ານວັນນີ້ທຳງານໜັກມາກເນາະ, ຕຳຫຼວດທະຫານກໍທຳງານໜັກ. ຄືວັນນີ້ໜ້າຈະໄມ່ໃຫ້ດື່ມແອລກໍຮໍເນ່ຍ ເກີນທ່ຽງຄືນນະເນາະ, ເກີນທ່ຽງຄືນວັນນີ້. ແຕ່ວ່າປະຊາຊົນຄົນທົ່ວໄປກໍຄືສະຫຼອງນະວັນນີ້ທຸກຄົນ, ສະຫຼອງ. ຄືຢູ່ບ້ານບ່າວຕົ້ນເນ່ຍ ໄມ່ວ່າຈະວັນອະໄລກໍແລ້ວແຕ່ເນາະ, ມີບາງຄົນຖາມວ່າ ບ້ານບ່າວຕົ້ນມີຄຣິສມາດໄໝ? ມີປີໃໝ່ໄໝ? ມີສົງການໄໝ? ມີທຸກຄົນເນາະ, ມີ. ຄືຄົນລາວເນ່ຍ ຊອບສະຫຼອງແບບນີ້ຢູ່ແລ້ວ. ວັນຊາດທີ 2 ທັນວາ ເມົາ, ປີໃໝ່ ເມົາ, ວັນຄຣິສມາດ ເມົາ, ຕຸດຈີນ ເມົາ, ສົງການ ເມົາ, ອອກພັນສາ ເມົາ. ມີທຸກເທດສະການນະທຸກຄົນ, ປະເທດລາວມີທຸກເທດສະການ, ໄມ່ວ່າເທດສະການຝຣັ່ງ ຫຼືວ່າເທດສະການແບບລາວໆ ໄທໆ ລາວເມົາຕະຫຼອດເນາະ. ຄືວັນນີ້ກໍສະຫຼອງແຫຼະທຸກຄົນ, ສະຫຼອງ. ຄືວັນນີ້ຄົນຈະດື່ມແອລກໍຮໍເຍອະມາກ ເພາະວ່າສະຫຼອງວັນຊາດທຸກຄົນ. ສະຫຼອງເນ່ຍ ໄມ່ໃຊ່ວ່າດີໃຈເສີຍໆນະ, ຄືຕ້ອງດື່ມແອລກໍຮໍ, ແອລກໍຮໍ ຊຸມແຊວກັນ ກິນກັນເນາະ, ມີຄວາມສຸກກັນ. ຄືວັນນີ້ເນາະ ໄມ່ວ່າຈະຄູ່ ຫຼືວ່າອາຈານ ຫຼືວ່າຕຳຫຼວດທະຫານ ກໍຄືສະຫຼອງກັນແຫຼະທຸກຄົນ ວັນນີ້ເນາະ ວັນຊາດທີ 2 ທັນວາ ຊຶ່ງເປັນວັນຊາດລາວວັນທີ 2 ເນາະທຸກຄົນ. ຄືບ່າວຕົ້ນເຂົ້າໄປຫາວ່າໃນອິນເຕີເນັດ ປະເທດໄທມີວັນຊາດໄໝ ກໍຄືວັນທີ 5 ທຸກຄົນ ວັນທີ 5 ຄືວັນພໍ່ນັ້ນແຫຼະທຸກຄົນ ວັນຊາດຂອງປະເທດໄທທຸກໆປີເນາະ 5 ທັນວາ ແລ້ວກໍຈະເຖິງແລ້ວຄັບທຸກຄົນ ເຫຼືອອີກ 4-5 ວັນ ວັນທີ 5 ທັນວາ ວັນເກີດຂອງພໍ່ຫຼວງເນາະ ລັດຊະການທີ 9 ທຸກຄົນ. ນີ້ກໍຄືແບບທຸກຄົນ ຄືເລື່ອງລາວທີ່ທາງຝັ່ງ ສປປ ລາວ ໃຫ້ຄວາມສຳຄັນທຸກຢ່ອມຫຍ້າເນາະ ທຸກຢ່ອມຫຍ້າຄືວັນຊາດເນີ້ຍ ພ້ອມພຽງກັນທັງປະເທດເນາະ ສະເຫຼີມສະຫຼອງ ສະເຫຼີມສະຫຼອງ ວັນຕຸດຈີນ ວັນແລ້ວແຕ່ ຄືສະເຫຼີມສະຫຼອງຢູ່ທຸກຄົນ ແຕ່ວ່າໄມ່ເຍີະເທົ່າວັນນີ້ ຄືວັນນີ້ຄືວັນສຳຄັນ ເຂົາບອກວ່າວັນທີ່ ພາສາລາວເຂົາວ່າວັນປົດປ່ອຍເນາະ ປົດປ່ອຍອອກຈາກການເປັນຫົວເມືອງຂຶ້ນຂອງປະເທດອື່ນ ຫຼືວ່າຍັງໄງກໍແລ້ວແຕ່ທຸກຄົນເນາະ ຄືວັນປົດປ່ອຍ ຄືວັນຊາດທີ 2 ທັນວາ. ປີນີ້ມີບິນໂດນດ້ວຍທຸກຄົນ ບິນໂດນແປອັກສອນເນາະ ຄືລາວກໍທັນສະໄໝຂຶ້ນລະເນາະ ທັນສະໄໝຂຶ້ນ ບິນໂດນແປອັກສອນເນາະ ໄມ່ຮູ້ວ່າໄປຮຽນມາຈາກທີ່ໄຫນເນາະ. ອັນນີ້ກໍຄືບ່າວຕົ້ນເຫັນແຕ່ຢູ່ໃນປະເທດໄທເນາະ ບິນໂດນແປອັກສອນ. ປີນີ້ບ່າວຕົ້ນກໍເຫັນປະເທດລາວເປັນປີແລກເນາະ ກໍດີໃຈທຸກຄົນ ຊົມເຊີຍເນາະ ພາສາລາວເຂົາວ່າຊົມເຊີຍ ຊົມເຊີຍຢ່າງສຸດໃຈວັນເນີ້ຍ ວັນຊາດທີ 2 ທັນວາ ໝັ້ນຍືນທຸກຄົນ ໝັ້ນຍືນ ແລ້ວກໍຊົມເຊີຍ ນີ້ສອງຄຳຕ້ອງມາດ້ວຍກັນຄັບທຸກຄົນ ຊົມເຊີຍກັບໝັ້ນຍືນມາດ້ວຍກັນຄັບ. ກໍເປັນວັນທີ່ຄົນລາວຊົມເຊີຍເຍີະມາກເນາະ ແລ້ວກໍເປັນວັນທີ່ຄົນລາວຫຼາຍໆຄົນກໍດີໃຈ ແຕ່ວ່າຄົນໄມ່ດີໃຈມີໄໝ? ມັນກໍມີແຫຼະຄັບທຸກຄົນເນາະ ມັນກໍມີແຫຼະຄັບ ຄົນເຮົາມັນໄມ່ໄດ້ຍິນດີກັບທຸກຢ່າງສະເໝີໄປ ຄົນໄມ່ຍິນດີກໍມີເນາະ. ຄືຖາມບ່າວຕົ້ນນະ ບ່າວຕົ້ນດີໃຈໄໝ? ບ່າວຕົ້ນກໍທຳມະດາທຸກຄົນ ທຳມະດານະ ປົກກະຕິ ວ່າວັນຊາດວັນອະໄລກໍແລ້ວແຕ່ ຄືປົກກະຕິ. ສຸດທ້າຍແລ້ວເຮົາກໍຕ້ອງຫາກິນດ້ວຍຕົວເຮົາເອງ. ນີ້ແຫຼະຄັບທຸກຄົນ ຄືເສຍໃຈເນາະທຸກຄົນ ເສຍໃຈກັບນາຍທະຫານຄົນນີ້ ວັນທີ່ທຸກຄົນສະເຫຼີມສະຫຼອງ ແຕ່ຄອບຄົວເຂົາກັບເປັນວ່າເປັນວັນທີ່ໂສກເສົ້າ ເປັນວັນທີ່ເສຍເສົາຫຼັກຂອງຄອບຄົວເນາະ ຄືລະດັບທະຫານ ລະດັບກອງພົນ ລະດັບກອງພັນ ກໍຍັງມີຜິດພາດກັນໄດ້ທຸກຄົນ ຍັງຜິດພາດກັນໄດ້. ລົດໄມ່ໄດ້ວິ່ງໃນຖະໜົນເນາະ ແຕ່ລົດສະຕາດຢູ່ໃນສະໜາມທີ່ເດີ່ນສວນສະໜາມນັ້ນເອງ. ຄືເລື່ອງລາວກໍໄມ່ມີໃຄຢາກໃຫ້ມັນເກີດຂຶ້ນເນາະທຸກຄົນ ຢາກໃຫ້ມັນເກີດຂຶ້ນ. ເຂົາຄິດວ່າໂຊເຟີເນາະ ຂາດສະຕິໄປນິດໜຶ່ງ ຂາດສະຕິໄປນິດໜຶ່ງ ກໍເລີຍທຳໃຫ້ເກີດອຸບັດຕິເຫດນັ້ນເອງ. ໂອເຄຄັບທຸກຄົນ ສຳລັບຄລິບນີ້ເນາະ ບ່າວຕົ້ນກໍຈະອອກມາສະແດງຄວາມເສຍໃຈ ແລ້ວກໍອອກມາສະແດງຄວາມຍິນດີກັບຄົນລາວເນາະ ຫຼາຍໆທ່ານ ໄມ່ວ່າຈະຢູ່ໃນບ້ານ ອຳເພີ ຫຼືວ່າແຂວງ 17 ແຂວງຂອງ ສປປ ລາວ ຄືວັນນີ້ເປັນວັນຢຸດ ເປັນວັນທີ່ທຸກຄົນສະເຫຼີມສະຫຼອງກັນ ຄືບ່າວຕົ້ນພູດມານັ້ນແຫຼະທຸກຄົນ ເປັນວັນທີ່ເມົາເນາະ ເປັນວັນທີ່ລວມກຸ່ມດື່ມແອລກໍຮໍກັນເຍີະແຍະມາກມາຍ. ໂອເຄຄັບຜົມ ສະຫວັດດີຄັບ.